कखारु फूल पिठो होउची कखारु फूल पिठो पा ହେଇଗଲାଣି ଆଉ କଣ ହଉଛି ଆଉ ଅଳ୍ପ ଅଛି କରିଦେବି ଆଉ ए पाखरे जी बइची ताकू गोटे दबा खाइया पे ସେ ଖାଉନି କହୁଛି ମୁଁ ଖାଇକି ଆଜି କରିଦିଏ हां ସେ କରିକି ଖାଇକି ଆସିଲା ଆରେ ମୁଁ ଟିକେ ମଠେଇଟା ବୋଲି କରିପାରୁନି ବେଗେ ଆଉ हां ସେ ଚଞ୍ଚଳି ଆଉ ହେଇନା କରିଦଉଛି ଆଉ गोटा गोटा फूल करछ ଆଉ को ବସିକି କହିଲା କହିଲା ଆଜି ଗୋଟା ଫୁଲରେ କର ମୁଁ ଯୋଉ ଗୋଟା ଗୋଟା ଫୁଲ କରିଛି हां ମୁଁ ସଦାବେଳେ କାଟିକି କରେ ପିଠଉ कखारु फूल पिठो होउची कखारु फूल पिठो पा ହେଇଗଲାଣି ଆଉ କଣ ହଉଛି हां ଆଉ ଅଳ୍ପ ଅଛି କରିଦେବି ଆଉ ए पाखरे जी बइची ताकू गोटे दबा खाइया पे ସେ ଖାଉନି କହୁଛି ମୁଁ ଖାଇକି ଆଜି କରିଦିଏ हां ସେ କରିକି ଖାଇକି ଆସିଲା ଆରେ ମୁଁ ଟିକେ ମଠେଇଟା ବୋଲି କରିପାରୁନି ବେଗେ ଆଉ हां ସେ ଚଞ୍ଚଳି ଆଉ ହେଇନା କରିଦଉଛି